ܡܝܩܪ̈ܬܐ ܘܡܝܩܪ̈ܐ، ܐܕܝܘܡ ܒܬ ܡܩܪܒܚ ܩܬܘܟܘܢ ܚܕ ܚܘܪܙܐ ܦܪܝܫܐ ܡܢ ܚܘܪܙܐ ܕܫܪܪܐ ܕܛܒܘܒܢ نسيم صادق ܡܢ ܕܗܘܟ، ܘܒܬ ܗܡܙܡܚ ܦܪܝܫܐܝܬ ܒܘܬ ܙܘܝܚ̈ܐ ܘܚܕܘܬܐ ܕܥܐܕܐ ܕܩܝܡܬܐ ܕܡܪܢ ܝܫܘܥ ܡܫܝܚܐ، ܘܕܐܟܝ ܡܙܝܘܚܐ ܝܘܚ، ܘܕܐܟܝ ܒܢܝ̈ ܥܡܢ ܓܘ ܐܬܪܐ ܕܡܥܡܪܐ ܕܐܒܗ̈ܬܢ ܡܙܝܘܚܐ ܝܢܐ ܘܡܘܕܝ ܟܐܢܝܘܬܐ ܒܥܒܪܐ ܝܢܐ ܓܘܝܗܝ. ܡܝܩܪܐ ܢܣܝܡ، ܩܕܡ ܟܠ ܡܢܕܝ ܒܫܝܢܐ ܩܒܘܠܚ ܩܬܘܟ ܠܚܘܪܙܐ ܐܬܘܪܝܐ ܚܕܐ ܓܗܐ ܐܚܪܬܐ، ܘܡܢ ܓܒܐ ܕܟܠܗ ܫܡܘܥ̈ܐ ܘܓܫܩܢ̈ܐ ܘܣܢܕܢ̈ܐ ܕܚܘܪܙܐ ܐܬܘܪܝܐ ܕSBS، ܒܪܘܟܐ ܝܘܚ ܠܥܐܕܐ ܕܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܥܠܘܟܘܢ ܘܥܠ ܒܝܬܘܬܘܟܘܢ ܘܥܠ ܟܠܗ ܒܢܝ̈ ܥܡܢ ܓܘ ܒܝܬ ܡܥܡܪܐ ܕܐܒܗ̈ܬܢ. ܒܣܝܡܐ ܪܒܐ ܩܐ ܕܝܘܟ ܡܝܩܪܐ ܢܝܢܘܣ ܘܩܐ ܕܐܗܐ ܦܘܪܣܐ ܕܒܝܗܒܐ ܝܘܬ ܩܐ ܕܝܢ. ܗܠܒܬ ܐܘܦ ܐܢܐ ܡܢ ܓܒܐ ܕܓܢܝ ܘܡܢ ܓܒܐ ܕܟܠܗ ܫܡܘܥ̈ܐ ܕܦܪܣܩܠܐ ܕSBS ܠܐܟܐ ܡܢ ܓܘ ܓܪܒܝܐ ܕܐܬܪܐ ܡܩܪܒܚ ܬܗܢܝܬ̈ܐ ܘܒܪܟܝܬ̈ܐ ܩܐ ܟܠܝܗܝ ܥܒܘܕ̈ܐ ܕܦܪܣܩܠܐ ܕSBS، ܩܐ ܟܠܗ ܫܡܘܥ̈ܐ ܒܟܠ ܕܘܟܬܐ ܕܝܠܗ. ܥܐܕܐ ܕܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܒܪܝܟܐ ܠܟܠܗ. ܩܡ ܠܗ ܡܪܢ، ܫܘܒܚܐ ܠܫܡܗ. ܐܝܟ ܕܒܝܕܥܝܐ ܝܘܬ ܡܝܩܪܐ ܢܣܝܡ، ܓܘ ܟܠܗ ܐܬܪ̈ܘܬܐ ܕܬܒܝܠ، ܐܢܐ ܝܘܡܢ̈ܐ ܡܥܒܘܪܐ ܝܢܐ ܒܚܕܘܬܐ ܘܒܘܣܡܐ ܘܪܗܛܘܬܐ ܘܐܟܠܬܐ ܘܬܦܩܝܬ̈ܐ. ܕܐܟܝ ܝܠܗ ܐܝܟܢܝܘܬܐ، ܕܐܟܝ ܝܠܗ ܒܢܝ̈ ܥܡܢ ܓܘ ܐܬܪܐ ܘܒܕܐܢܝ ܝܘܡܢ̈ܐ ܡܥܒܘܪܐ ܠܕܐܗܐ ܥܐܕܐ؟ ܗܠܒܬ، ܡܢܕܝ ܕܝܠܗ ܐܢܢܩܝܐ ܕܝܕܥܚ ܝܘܡܢ̈ܐ ܕܥܐܕ̈ܐ ܡܪ̈ܢܝܐ ܘܒܦܪܝܫܘܬܐ ܐܢܝ ܬܪܘܝܗܝ ܥܐܕ̈ܐ، ܥܐܕܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܕܩܪܚ ܠܗ ܥܐܕܐ ܙܥܘܪܐ، ܘܐܘܐ ܥܐܕܐ ܕܝܘܚ ܗܠܐ ܙܝܘܚܐ ܒܝܗ، ܗܘ ܕܝܠܗ ܥܐܕܐ ܕܩܝܡܬܐ ܕܡܪܢ. ܗܡܫܐ ܒܝܬܘܝܬ̈ܐ ܕܥܡܐ ܕܝܢ ܟܐ ܗܘܝ ܠܗܝܩܐ ܩܐ ܡܪܝܙܬܐ ܘܩܐ ܬܓܒܪܬܐ ܩܐ ܩܒܠܬܐ ܕܐܢܝ ܬܪܝ ܦܘܪ̈ܣܬܐ ܚܩܝܪ̈ܐ. ܠܝܬ ܠܢ ܫܟܘܬܐ ܘܪܒܐ ܓܗ̈ܐ ܗܘܡܙܡ ܠܢ ܒܐܡܦܘܪܐ ܕܥܒܪ ܐܢ ܝܗܘܐ ܩܠܝܐ ܝܢ ܬܦܩܝܬ̈ܐ ܕܝܠܗ ܗܘܝܐ ܒܐܘܪܚܐ ܕZoom، ܗܘܡܙܡ ܝܘܚ ܘܡܗܘܓܝܐ ܝܘܚ ܒܘܬ ܐܗܘܠܬܐ ܐܩܘܢܘܡܝܐ ܕܐܬܪܐ ܓܘܢܐܝܬ، ܘܐܚܢܢ ܐܝܟ ܒܢܘܢ̈ܐ ܕܐܗܐ ܐܬܪܐ ܝܘܚ ܚܕ ܣܗܡܐ ܡܢ ܕܐܢܝ ܐܡܘܬ̈ܐ ܕܝܠܗ ܒܚܝܐ ܓܘ ܕܐܘܐ ܐܬܪܐ. ܦܐ ܟܠ ܐܝܡܢ ܕܝܠܗ ܒܗܘܝܐ ܐܢܝ ܟܬܪ̈ܐ ܐܩܘܢܘܡܝ̈ܐ ܡܠܝܨܐ ܠܚܝܢܐ ܕܐܘܐ ܐܬܪܐ، ܝܠܗ ܡܠܝܨܐ ܐܘܦ ܙܐ ܠܒܢܘܢ̈ܐ ܕܐܘܡܬܢ. ܘܩܡܘ ܒܘܫ ܙܘܕܐ ܓܘ ܥܕܢܐ ܕܦܘܪܣܬܐ ܕܥܐܕܘܬ̈ܐ؟ ܣܒܒ ܐܢܝ ܟܬܪ̈ܐ ܝܠܗ ܓܘܢܝܐ، ܝܠܗ عام، ܝܠܗ ܟܠ ܓܗܐ، ܝܠܗ ܓܘ ܐܩܡܐ ܕܒܝܢܝܣܢ̈ܐ ܘܓܘ ܐܩܡܐ ܕܩܝܛܐ ܘܟܪܝܘܬܐ ܘܣܬܘܐ ܘܟܠ ܐܩܡܐ ܒܝܗܒܐ ܝܠܗ ܐܢܝ ܟܬܪ̈ܐ ܚܕܟܡܐ ܛܘܪ̈ܐ ܚܕܬ̈ܐ ܕܝܠܗ ܡܙܝܘܕܐ ܡܢ ܝܘܩܪܐ، ܕܝܠܗ ܢܦܠܐ ܥܠ ܟܬܦܐ ܘܪܘܫܥܢܐ ܕܐܢܝ ܒܝܬܘܝܬ̈ܐ. ܐܝܢܐ ܓܘ ܥܐܕܘܬ̈ܐ ܫܒܘܩ ܡܢ ܕܐܢܝ ܟܬܪ̈ܐ ܟܐ ܗܘܝ ܚܕܟܡܐ ܗܠܒܬ ܣܢܝܩܘܝܬ̈ܐ ܐܚܪ̈ܢܐ ܕܐܢܝ ܒܝܬܘܝܬ̈ܐ، ܐܢܝ ܕܝ ܡܙܝܕܝ ܐܠܝܗܝ ܝܘܩܪܐ ܩܐ ܩܒܠܬܐ ܕܐܢܝ ܦܘܪ̈ܣܬܐ. ܦܡܘܡܟܢ ܚܕ ܓܗܐ ܠܐ ܗܘܐ ܠܗ ܗܘ ܛܥܡܐ ܕܗܡܫܐ ܕܗܘܝܬ ܠܗܘܢ ܒܝܬܘܝܬ̈ܐ ܒܦܪܝܫܘܬ ܗܠܒܬ ܐܬܪ̈ܘܬܐ ܐܚܪ̈ܢܐ ܕܝܠܗ ܒܚܝܐ ܐܝܡܢ ܕܝ ܡܗܙܪܝ ܩܐ ܥܐܕܐ، ܡܢ ܣܒܒ ܐܢܐ ܐܗܘܠܬ̈ܐ ܡܘܕܝ ܩܕ ܐܢܝ ܒܝܬܘܝܬ̈ܐ ܠܐ ܬܚܡܢܝ ܒܗܙܪܬܐ ܕܐܢܝ ܣܦܩ̈ܐ ܕܡܐܟܘܠܬܐ ܝܢ ܚܕ ܡܐܟܘܠܬܐ ܒܣܝܡܬܐ، ܝܢ ܙܒܢܬܐ ܕܓܘܠ̈ܐ ܚܕܬ̈ܐ، ܝܢ ܦܪܣܬܐ ܕܚܠܝܢܘܬܐ ܕܥܐܕܐ ܐܝܟ ܟܘܠܝܟܐ، ܝܢ ܙܒܢܬܐ ܕܟܪܙܬ، ܐܢܝ ܡܢܕܝܢ̈ܐ ܟܠܝܗܝ ܫܒܩܝ ܠܕܐܢܝ ܒܝܬܘܝܬ̈ܐ ܕܝܠܗ ܒܨܘܪܐ ܕܡܨܝܬܐ، ܩܕ ܠܐ ܥܒܕܝ ܠܗܘܢ، ܘܐܚܟܝ ܥܒܕܝ focus ܕܝܗܝ، تركيز ܕܝܗܝ، ܣܢܝܩܘܝܬ̈ܐ ܐܚܪ̈ܢܐ، ܐܝܟ ܕܒܪܬܐ ܕܙܘܙ̈ܐ ܕإيجار، ܝܢ ܕܐܟܠܬܐ ܘܫܬܝܬܐ ܥܝܕܝܬܐ، ܝܢ ܗܠܬܐ ܕܗܩܐ ܕܒܪܩܐ ܘܗܠܬܐ ܕܗܩܐ ܕܡܝ̈ܐ ܘinternet ܘܪܒܐ ܓܗ̈ܐ ܐܘܦ ܙܐ ܕܪ̈ܡܢܢܐ ܕܝܠܗܝ ܣܢܝܩܐ ܐܠܝܗܝ. ܦܐܢܝ ܡܢܕܝܢ̈ܐ ܐܚܪ̈ܢܐ ܕܡܘܕܟܪܝ ܠܝ ܡܢ ܩܕܡ ܗܕܝܐ، ܝܐܡܪܝ ܐܢܝ ܠܐ ܝܠܗ لازم، ܠܐ ܡܨܚ ܥܒܕܚ ܠܗ ܣܒܒ ظروف ܝܠܗ ܙܚܡܬ. ܐܗܐ ܠܐ ܟܠܗ، ܐܠܐ ܐܢܐ ܗܡܙܘܡܐ ܒܘܬ ܕܐܢܝ ܒܝܬܘܝܬ̈ܐ ܕܝܠܗܝ ܡܪܐ ܣܢܝܩܘܝܬ̈ܐ، ܟܠ ܓܘ ܐܚܘܠ ܕܣܢܝܩܘܬܐ ܝܥܢܝ ܒܚܝܐ. ܡܝܩܪܐ ܢܣܝܡ، ܠܕܐܗܐ ܗܡܙܡܬܘܟ، ܚܙܚ ܘܓܫܩܚ ܩܕ ܐܢܬ ܝܘܬ ܚܕ ܚܦܘܛܐ ܘܚܕ ܥܒܘܕܐ ܘܚܕ ܡܥܕܪܢܐ ܒܐܘܪܚܐ ܦܪܨܘܦܝܬܐ، ܘܟܐ ܥܒܕܬ ܪܒܐ ܗܝܪ̈ܝܬܐ ܐܝܟ ܡܨܝܬܘܟ ܒܣܢܕܬܐ ܕܚܕ ܣܗܡܐ ܡܢ ܒܢܝ̈ ܥܡܢ ܡܢ ܒܕܪ ܕܐܬܪܐ ܘܡܢ ܓܘ ܐܬܪܐ. ܓܘ ܥܕܢܬ̈ܐ ܐܚܪ̈ܝܐ ܩܡ ܠܘܟ ܒܚܕܐ ܡܝܙܠܬܐ ܡܢ ܡܝܙܠܝܬ̈ܐ ܕܥܒܕܬ ܠܗܘܢ، ܐܝܢܐ ܒܕܐܗܐ ܓܗܐ ܫܘܪܐ ܠܘܟ ܦܠܘܝܐ ܠܩܡܚܐ، ܠܓܘܙܐ، ܠܚܘܪܡܐ، ܠܡܢܕܝܢ̈ܐ ܕܐܝܬ ܠܗܘܢ ܐܣܘܪܐ ܩܐ ܥܒܕܬܐ ܕܟܠܝܟܐ. ܩܡܘܕܝ ܐܗܐ ܡܢܕܝ؟ ܣܒܒ ܪܒܐ ܐܢܫ̈ܐ ܒܐܡܪܝ ܩܡܘܕܝ ܝܢܐ ܟܠܝܟܐ، ܐܚܢܢ ܣܢܝܩܚ ܡܢܕܝܢ̈ܐ ܐܚܪ̈ܢܐ، ܐܝܢܐ ܐܢܬ ܩܘܢܛܪܢ ܠܘܟ ܠܕܐܗܐ ܡܢܕܝ. ܡܘܕܝ ܗܘܐ ܢܝܫܐ؟ ܡܝܩܪܐ ܕܝܢܘܣ، ܗܠܒܬ ܗܘܝܬ ܒܣܝܡܐ ܪܒܐ ܩܐ ܕܐܘܐ ܒܘܩܪܐ ܕܦܠܚ ܠܘܟ ܐܘܐ ܐܬܪܐ ܕܘܙ، ܒܥܝܬ ܐܚܢܢ ܠܐ ܝܘܚ ܐܚܟܝ ܬܘܚܡܢܐ ܒܝܗܒܠܬܐ ܕܟܠܝܟܐ ܩܐ ܐܢܫ̈ܐ ܕܝܠܗ ܓܘ ܐܗܘܠ ܕܣܢܝܩܘܬܐ، ܠܐ ܝܘܚ ܐܚܟܝ ܒܟܠܝܟܐ ܫܩܝܠܐ ܚܡ، ܐܟܝܠܐ ܚܡ، ܐܠܐ ܐܟܝܠܐ ܚܡ ܐܘܦ ܙܐ ܒܢܘܛܐ، ܐܝܓܗ ܕܝܗܘܐ ܣܬܘܬ ܠܝܬ ܗܘܐ ܢܘܛܐ، ܦܪܝܐ ܝܠܗ ܚܘܟܡܐ ܩܐ ܐܢܫ̈ܐ، ܒܙܒܢܬܐ ܕܓܘܠ̈ܐ ܚܕܬ̈ܐ ܩܐ ܕܐܢܝ ܝܠ̈ܐ ܙܥܘܪ̈ܐ ܡܘܚܒ̈ܐ ܕܡܪܝܐ، ܐܢܝ ܕܩܪܚ ܠܗܘܢ ܝܠ̈ܐ ܝܬܘܡ̈ܐ، ܘܐܢܝ ܕܝܠܗ ܡܪܝܐ ܕܒܥܝܐ ܠܗ fellow treatment، ܘܬܘܚܡܢܐ ܝܘܚ ܐܘܦ ܙܐ ܒܣܦܩܐ ܕܡܐܟܘܠܬܐ، ܘܡܢܕܪܫ ܒܣܦܩܐ ܕܢܩܕܘܬܐ، ܕܡܡܛܚ ܠܗ ܩܐ ܕܐܢܝ ܐܢܫ̈ܐ ܕܝܠܗ ܓܘ ܐܗܘܠ ܕܣܢܝܩܘܬܐ، ܓܘ ܥܐܕܘܬ̈ܐ ܕܥܒܪ ܐܘܦ ܙܐ ܓܘ ܕܐܘܐ ܥܐܕܐ. ܐܝܢܐ ܓܘ ܕܐܘܐ ܥܐܕܐ ܬܪܝ ܡܢܕܝܢ̈ܐ ܗܘܐ ܠܗ ܚܘܦܛܐ ܕܝܢ. ܚܕ ܦܠܝܬܐ ܕܐܝܟ ܡܘܕܟܪܘܟ، ܐܢܝ ܣܦܩ̈ܐ، ܐܢ مواد ܕܥܒܪܝ ܓܘ ܬܪܨܬܐ ܕܟܠܝܟܐ، ܘܩܐ ܓܪܐ ܕܬܪܝ ܕܝܘܚ ܗܕܝܐ ܦܪܩܚ، ܐܦܢ ܝܗܘܐ ܝܘܡܢ̈ܐ ܕܥܐܕܐ ܙܐ ܡܘܕܒܩ ܠܗ ܚܕܟܡܐ ܡܢ ܕܐܢܝ ܬܪܝ ܝܘܡܢ̈ܐ ܕܥܐܕܐ، ܝܘܚ ܗܘܐ ܠܗܝܩܐ ܓܘ ܦܠܝܬܐ ܕܣܦܩܐ ܕܡܐܟܘܠܬܐ ܘܡܢܕܪܫ ܣܦܩܐ ܕܢܩܕܘܬܐ. ܘܟܠ ܟܠܢܐܝܬ ܐܢܝ ܟܐ ܦܝܫܝ ܡܛܘܪܣܐ ܒܚܕ، ܐܡܪܚ quality ܪܫܝܬܐ، نوعية ܪܒܐ ܨܦܝܝ، ܒܟܡܝܘܬܐ ܪܒܬܐ، ܟܐ ܦܝܫܝ ܡܘܬܒܐ ܓܘ ܚܕܟܡܐ ܟܝܣ̈ܐ ܨܚܝܚ̈ܐ، شفاف، ܒܚܕܐ ܐܘܪܚܐ ܪܒܐ ܣܩܝܠܬܐ، ܘܟܐ ܦܐܫ ܗܠܒܬ ܐܢܝ حصص، ܐܢܝ ܣܗܡܐ ܡܘܡܛܝܐ ܩܐ ܕܐܢܝ ܒܝܬܘܝܬ̈ܐ ܗܠ ܩܡ ܬܪܥܐ ܕܒܝܬܐ ܩܕ ܠܐ ܛܥܢܝ ܝܘܩܪܐ ܐܢܝ ܘܐܬܝ، ܝܢ ܥܒܕܚ ܠܗܘܢ ܚܕ ܓܡܥܬܐ ܒܚܕ ܫܘܦܐ ܘܝܗܒܚ ܠܗ ܟܠܝܗܝ ܚܕ ܪܫܐ ܩܐܠܝܗܝ. ܠܐ، ܡܢ ܣܒܒ ܐܚܢܢ ܐܡܪܚ ܐܚܢܢ ܒܐܙܚ ܘܐܚܢܢ ܡܡܛܚ ܠܗܝ، ܘܒܬ ܟܠܚ ܡܢ ܩܘܪܒܐ ܡܗܘܠܬܐ ܛܩܛܩܚ ܦܪܥܝ، ܐܡܪܚ ܩܐ ܕܝܗ ܡܪܝܐ ܝܠܗ ܩܘܪܒܐ ܡܢܘܟ ܘܠܐ ܝܠܗ ܡܘܢܫܐ ܠܘܟ. ܦܐ ܗܘܐ ܒܣܝܡܐ ܪܒܐ ܟܠ ܡܢ ܟܝܦܐ ܕܓܢܗ، ܣܒܒ ܐܚܢܢ ܠܐ ܝܘܚ organization، ܠܐ ܝܘܚ منظمة، ܠܐ ܝܘܚ ܐܚܢܢ ܚܕ ܫܘܬܐܣܐ ܕܐܡܪܚ ܐܣܝܪܐ ܒܚܘܟܡܐ، ܠܐ ܝܘܚ ܚܕ ܫܘܬܐܣܐ ܐܣܝܪܐ ܒܓܒܐ، ܝܘܚ ܚܕܟܡܐ ܐܢܫ̈ܐ ܫܪܝܐ، ܐܚܟܝ ܐܝܬܠܢ ܐܢܝ ܠܒܘ̈ܬܐ ܡܠܝܐ ܡܢ ܗܝܡܢܘܬܐ، ܟܐ ܓܡܥܚ ܠܗ ܐܗܐ ܬܫܡܫܬܐ ܕܝܢ، ܕܩܪܚ ܠܗ ܬܫܡܫܬܐ ܕܡܠܬܐ، خدمة الكلمة، ܟܐ ܓܡܥܚ ܓܘ ܥܘܡܪܐ، ܟܠ ܝܘܡܐ ܕܥܪܘܒܬܐ ܗܘܐ ܠܢ ܕܪܫܐ ܟܬܒܐ ܩܕܝܫܐ، ܡܢܗ ܡܢܗ، ܐܢܝ ܚܘܦܛ̈ܐ، ܗܪ ܐܢ ܚܒܪ̈ܢܐ ܙܝܦܝ ܠܢ ܩܕ ܩܝܡܚ ܒܝܗܝ، ܓܘ ܕܐܢܝ ܥܕܢܬ̈ܐ ܡܐܟ ܝܘܡܢ̈ܐ ܕܥܐܕܐ، ܘܥܕܢܬ̈ܐ ܕܐܝܬ ܐܢܝ ܟܬܪܐ ܐܩܘܢܘܡܝܐ ܒܡܚܝܐ ܒܚܝܠܐ ܘܒܚܠܨܐ ܥܠ ܚܝܢܐ ܕܐܘܐ ܐܬܪܐ. ܦܐ ܐܝܐ ܓܗܐ ܝܘܚ ܗܘܐ ܒܩܪܒܐ ܡܢ ܥܐܕܐ، ܘܐܢܫ̈ܐ ܝܘܡܢ̈ܐ ܕܥܐܕܐ ܟܐ ܬܚܡܢܝ ܩܕ ܬܪܨܝ ܟܠܝܟܐ. ܘܐܢܝ ܐܢܫ̈ܐ ܕܦܪܥ ܠܗܘܢ ܐܢܝ ܩܘܒܠܐ، ܝܢ ܐܢܝ ܙܘܙ̈ܐ ܟܡܐ ܕܝܗܘܐ ܒܨܘܪܐ ܝܢ ܚܕܟܡܐ ܝܢ ܪܒܐ، ܟܠܗ ܡܚܝܚ ܠܗ ܠܚܕܕܐ ܘܬܚܡܢܢ ܕܙܒܢܚ ܠܗܝ ܐܢܝ ܣܦܩ̈ܐ ܘܩܕ ܐܡܪܚ ܩܐܠܗ، ܐܘܦ ܐܚܬܘܢ ܗܩܘܬܘܟܘܢ ܝܠܗ ܕܙܝܚܝܬܘܢ ܥܐܕܐ ܕܩܝܡܬܐ ܒܟܠܗ ܦܘܨܠܐ ܕܝܗ ܐܝܟ ܣܗܡܐ ܦܝܫܐ ܕܐܢܫ̈ܐ. ܡܢ ܣܒܒ ܐܝܟ ܕܐܡܝܪܝ ܡܢ ܩܕܡ ܗܕܝܐ، ܗܘ ܐܢܫܐ ܕܝܠܗ ܓܘ ܐܗܘܠ ܕܣܢܝܩܘܬܐ، ܪܒܐ ܓܗ̈ܐ ܟܐ ܬܚܡܢ ܒܕܗܘ ܡܢܕܝ ܕܝܠܗ ܒܘܫ ܐܢܢܩܝܐ. ܝܥܢܝ ܒܬܚܡܢ ܩܕ ܝܗܒܠ ܗܩܐ ܕܒܪܩܐ، ܩܕ ܝܗܒܠ ܗܩܐ ܕܡܝ̈ܐ، ܩܕ ܝܗܒܠ ܗܩܐ ܕإيجار، ܕܝܠܗ ܝܬܝܒܐ ܓܘ ܒܬܐ ܕܒܝܩܐ ܒܗܩܐ، ܩܕ ܝܗܒܠ ܗܩܐ ܕtransportation، نقل ܕܒܢܘܢ̈ܐ ܕܝܢܐ ܙܠܐ ܡܢ ܒܝܬܐ ܠمدرسة. ܦܐ ܐܝܓܗ ܕܝܠܗ ܒܐܬܝܐ ܥܐܕܐ ܡܝܘܝܐ ܝܠܗ ܣܢܝܩܘܝܬ̈ܐ ܕܓܢܗ، ܐܝܟ ܬܪܨܬܐ ܕܟܠܝܟܐ ܘܫܪܟܐ ܕܡܠܘܐܐ ܐܚܪܢܐ، ܐܡܪܐ ܠܐ، ܐܢܐ ܠܐ ܡܨܢ ܟܠܗ ܥܒܕܢ ܠܗ. ܦܐ ܐܚܢܢ ܒܥܝܚ ܗܘܐ ܐܘܐ ܝܘܩܪܐ ܡܪܡܚ ܗܘܐ ܠܗ ܐܠܝܗܝ. ܘܠܐ ܩܕ ܚܕ ܐܡܪ ܩܡܘ ܟܠܝܟܐ، ܟܠܝܟܐ ܗܕܝܐ ܩܡܚܐ ܝܠܗ ܪܒܐ ܓܪܢܝ، ܘܡܢܕܪܫ زبد، ܟܪܐ ܕܕܪܝ ܠܗ ܓܘ ܟܠܝܟܐ ܬܪܨܬܐ ܕܝܗ، ܣܒܒ ܐܢܝ ܡܠܘܐܐ ܕܝܠܗ ܐܣܝܪܐ ܒܙܝܬܐ ܘܒܡܫܚܐ ܒܕܘܗܢܐ، ܘܕܝܠܗ ܐܣܝܪܐ ܒܩܡܚܐ، ܗܪ ܥܕܢܐ ܕܝܠܗ ܗܘܝܐ ܦܠܫܐ ܐܩܠܝܡܝܐ ܒܝܠ ܕܐܢܝ ܬܪܝ ܐܬܪ̈ܘܬܐ ܪܘܣܝܐ ܘܐܘܟܪܢܝܐ، ܗܘܝܬܐ ܝܠܗ ܩܕ ܛܝܡܝܗܝ ܣܝܩܐ ܝܠܗ ܓܘ بازار ܕܝܗ. ܦܐ ܠܐ ܝܠܗ ܐܝܟ ܛܝܡܐ ܩܕܡܝܐ، ܫܒܘܩ ܡܢ ܩܢܐ ܘܫܒܘܩ ܡܢ ܕܘܙܠ ܗܕ ܘܣܗܡܐ ܦܝܫܐ ܕܡܠܘܐܐ ܐܚܪܢܐ، ܐܘܦ ܐܢܝ ܗܪ ܡܢ ܓܢܗ ܝܗܘܐ ܛܝܡܐ ܐܝܓܪܢܝ، ܠܐ ܝܠܗ ܐܝܟ ܕܐܢܫ̈ܐ ܚܫܒܝ ܝܠܗ ܚܕ ܛܝܡܐ cheap ܡܨܐ ܫܩܠ ܠܗ ܟܠ ܚܕ ܘܥܒܕ ܒܟܡܝܘܬܐ ܕܒܥܐ. ܦܐ ܐܚܢܝ ܒܥܝܚ ܗܘܐ ܕܐܡܪܚ ܗܘܐ ܩܐܠܝܗܝ، ܠܐ ܡܬܚܡܢܝܬܘܢ، ܡܪܝܐ ܐܠܗܐ ܝܠܗ ܩܘܪܒܐ، ܐܠܗܐ ܛܥܢܐ ܚܡ ܕܝܘܟܘܢ، ܣܒܒ ܐܘܢ ܒܒܐ ܫܡܝܢܐ ܝܕܥ ܡܢܕܝ ܕܝܬܘܢ ܣܢܝܩܐ ܡܢ ܩܕܡ ܛܠܒܝܬܘܢ ܠܗ. ܐܠܗܐ ܕܪܐ ܠܗܘܢ ܓܘ ܠܒܘ̈ܬܐ ܕܚܕܟܡܐ ܐܢܫ̈ܐ ܕܐܢܝ ܫܘܕܪܘܢ ܐܢ ܙܘܙ̈ܐ ܘܩܡ ܣܦܝ ܠܗܘܢ ܠܐܝܕܢ، ܘܐܚܟܝ ܝܗܘܐ أمانات. ܐܚܢܢ ܬܪܨܚ ܗܘܐ ܒܝܗ ܐܝ ܗܝܪܬܐ، ܡܥܒܪܚ ܗܘܐ ܠܗ ܓܘ ܒܬܝܟܘܢ، ܡܚܕܝܚ ܗܘܐ ܠܗ ܠܒܝܟܘܢ ܓܘ ܕܐܢܝ ܝܘܡܢ̈ܐ. ܘܟܠ ܒܝܬܐ ܕܙܠܢ، ܩܘܪܒܐ ܕ68 ܗܠ 70 basket ܬܪܨ ܗܘܐ ܠܢ ܡܢ ܕܐܢܝ ܣܦܩ̈ܐ ܕܥܒܪܝ ܓܘ ܬܪܨܬܐ ܕܟܠܝܟܐ. ܡܢܬܐ ܡܢ ܡܪܝܐ ܟܠ ܒܝܬܐ ܕܙܠܢ، ܛܩܛܩ ܗܘܐ ܠܢ ܬܪܥܐ ܕܝܗ، ܒܘܩܪܢ ܡܢܝܗܝ، ܡܛܘܪܨܝܬܘܢ؟ ܡܘܚܒܢܝ ܟܠܗ ܐܡܪܐ ܗܘܐ ܠܐ ܝܘܚ ܡܛܘܪܨܐ. ܟܠܗ ܐܡܪܐ ܗܘܐ ܠܐ ܡܨܚ ܬܪܨܚ، ܝܥܢܝ ܙܚܡܬ ܝܠܗ. ܐܡܪܢ ܩܐܠܘܟܘܢ ܐܝܐ ܕܫܢܐ ܡܢ ܡܪܝܐ، ܡܢ ܩܕܡ ܗܘܝܐ ܡܢ ܐܝܕܢ، ܬܪܨܝܬܘܢ ܡܚܕܝܬܘܢ ܠܒܐ ܕܐܢܝ ܝܠ̈ܐ ܙܥܘܪ̈ܐ ܕܐܝܬܠܘܟܘܢ. ܣܒܒ ܒܠܟܐ ܕܚܕ ܐܚܪܢܐ ܓܝ ܬܚܡܢ ܐܡܪ، ܠܐ ܡܢ ܩܕܡ ܙܘܙ̈ܐ ܘܚܕ ܡܢܕܝ، ممكن ܩܡ ܕܐܢܝ ܙܥܘܪ̈ܐ. ܝܥܢܝ ܐܦܢ ܐܕܝܘܡ ܝܘܡܐ ܚܕ ܡܠܝܨ ܠܓܢܗ ܘܬܪܨ ܠܗ، ܟܕ ܐܘܢ ܠܝܬ ܠܗ ܘܡܝܩ ܠܓܢܗ، ܦܐ ܗܘ ܠܐ ܝܠܗ ܬܪܘܨܐ ܠܗ ܡܬܝ ܠܗ ܠܒܐ ܒܣܝܡܐ. ܐܝܟ ܐܝܐ ܒܥܝܢ ܐܡܪܢܗ. ܒܣ ܒܠܟܐ ܕܝܠܗ ܪܒܐ ܡܝܘܩܐ ܓܢܗ ܩܕ ܡܚܕܐ ܐܢܝ ܝܠ̈ܐ ܙܥܘܪ̈ܐ ܕܐܝܬ ܠܗ. ܣܒܒ ܐܢ ܓܘܪܐ ܒܠܟܐ ܕܠܐ ܬܚܢܝ ܠܗ ܐܝܟܠܐ ܘܦܝܫ ܠܗ ܓܘܪܐ ܒܫܢ̈ܐ، ܘܐܣܘܬܐ ܐܣܝܐ ܡܚܫܚܝ ܩܕ ܪܚܩܝ ܡܢ ܚܠܝܢܘܬܐ ܘܪܚܩܝ ܡܢ ܡܢܕܝ ܡܫܚܢܐ ܘܩܡ كوليسترول ܘܩܡ ܡܪܥܐ ܕܫܟܪ. ܒܣ ܐܢ ܙܥܘܪ̈ܐ ܡܘܕܝ ܓܢܗܐ ܐܝܬ ܠܗܝ، ܐܕܝܘܡ ܝܘܡܐ ܩܡ ܕܐܢܝ ܐܗܘܠܬ̈ܐ ܐܝܩܘܢܘܡܝ̈ܐ ܠܐ ܒܣܝܡ̈ܐ، ܕܠܐ ܡܨܝ ܕܐܢܝ ܛܥܡܝ ܠܗ ܟܠܝܟܐ ܘܐܢܝ ܣܦܪܐ ܥܐܕܐ ܠܥܐܕܐ ܩܕ ܐܟܠܝ ܡܢܝܗܝ. ܡܢ ܣܒܒ ܝܠܐ ܙܥܘܪܐ ܝܠܗ ܒܪܚܛܐ، ܝܠܗ ܛܒܘܠܐ، ܦܐܢܝ ܟܠܗ ܝܠܗ calorie ܒܝܗܒܝ ܠܗ سعرات حرارية، ܫܒܘܩ ܡܢ ܛܥܡܐ ܕܝܗ ܕܝܠܗ ܒܣܝܡܐ، ܐܚܪܢܐ، ܐܘܐ ܡܢܕܝ ܡܠܝܢܐ ܝܠܗ ܩܕ ܐܢܝ ܝܠ̈ܐ ܙܥܘܪ̈ܐ ܕܚܕܝ ܘܗܘܚ ܫܪܝܟܐ ܓܘ ܬܪܨܬܐ ܕܐܝܐ ܚܕܘܬܐ. ܠܐ ܚܫܝܐ ܡܝܩܪܐ ܢܣܝܡ، ܐܝܢܐ ܐܢܐ ܙܐ ܗܡܘܢܐ ܝܘܢ، ܠܐ ܝܢܐ ܐܚܟܝ ܟܠܝܟܐ، ܐܝܬܢ ܟܠܝܟܐ ܐܘܦ ܟܕܐ ܪܒܐ ܐܢܫ̈ܐ ܟܐ ܥܒܕܝ، ܘܐܗܐ ܝܠܗ ܚܕܐ، ܡܨܚ ܝܪܬܘܬܐ ܪܒܐ ܥܬܝܩܬܐ، ܘܪܒܐ ܟܐ ܚܕܚ ܘܚܡܠܚ ܘܪܒܐ ܓܗ̈ܐ ܟܐ ܐܬܝ ܬܪܝ ܬܠܬܐ ܒܬܘ̈ܬܐ ܒܓܡܥܐ ܥܡ ܐܘܕܠܐ، ܦܘܠܚܢܐ ܥܡ ܐܘܕܠܐ، so ܝܠܗ ܚܕ ܣܗܡܐ ܡܢ ܡܪܕܘܬܐ. ܠܐ ܝܘܢ ܚܬܝܬܐ، ܬܫܥܝܬܐ ܕܟܠܝܟܐ ܥܒܪܬܐ ܓܘ ܥܝܕܐ ܕܝܢ، ܐܝܢܐ ܟܕܐ ܝܢܐ ܚܕ ܡܢܕܝ ܪܒܐ ܫܪܫܝܐ ܘܥܬܝܩܐ، ܐܝܢܐ ܟܠܝܟܐ ܫܩܝܠܬܐ ܝܠܗ ܟܡܐ ܥܩܕ̈ܐ ܝܢ ܒܠܟܐ ܕܪ̈ܐ ܦܝܫܐ ܝܢܐ ܡܘܦܠܚܐ. ܐܝܓܗ ܕܝܠܗ ܗܘܝܐ ܐܝܩܘܬܐ ܐܝܩܘܢܘܡܝܬܐ، ܚܕܟܡܐ ܐܢܫ̈ܐ ܒܐܡܪܐ ܝܢܐ ܠܐ، ܠܐ ܡܨܢ ܥܒܕܢ ܟܠܝܟܐ. ܐܝܓܗ ܐܢ ܚܫ ܠܗ ܠܕܐܗܐ ܐܘܪܚܐ، ܐܝܓܗ ܚܕ ܣܗܡܐ ܡܢ ܕܐܗܐ ܝܪܬܘܬܐ ܒܬܠܩܐ ܝܠܗ، ܐܢܫ̈ܐ ܠܐ ܝܢܐ ܥܒܕܐ ܘܒܬܠܩܐ ܝܠܗ. ܐܝܓܗ ܐܘܦ ܐܗܐ ܡܢܕܝ ܕܝܬܘܢ ܥܒܕܐ ܒܚܫܒܢ ܗܡܘܢܐ ܝܘܢ ܒܬ ܥܒܕ ܡܥܒܕܢܘܬܐ ܩܐ ܚܡܝܬܐ ܕܐܢܐ ܥܝܕܐ ܕܐܝܬܠܢ. ܗܪ ܕܐܟܝ ܡܘܕܟܪܘܟ ܣܙܓܘܪܐ ܝܘܢ ܝܠܗ ܥܝܕܐ ܘܐܢܐ ܝܠܗ ܥܝܕܐ ܒܣܝܡܐ، ܠܐ ܝܠܗ ܥܝܕܐ ܚܪܒܐ. ܣܒܒ ܐܝܬ ܚܕܟܡܐ ܥܝܕܐ ܕܙܘܬܐ ܡܩܡܬܐ ܕܝܗܝ ܝܠܗ ܡܙܘܕܐ ܝܘܩܪܐ ܠܒܢܝ̈ ܐܘܡܬܢ. ܒܣ ܐܘܐ ܥܝܕܐ، ܒܣܝܡܘܬܐ ܕܝܗ ܡܘܠܐ ܝܠܗ ܦܬܚܐ ܗܠܒܬ ܛܪܢܐ ܐܢܫ̈ܐ ܕܒܬܘ̈ܬܝܗܝ ܘܩܒܠܐ ܝܠܗ ܠܐܪܚܐ ܘܡܘܬܒܐ ܝܠܗ ܒܪܫ ܡܙܘ̈ܬܐ ܕܝܗܝ ܐܢܐ ܟܠܝܟܐ ܘܨܒܝܐ ܝܢܐ ܒܓܘܢܐ ܣܡܘܩܐ ܒܐܗ ܘܡܘܬܒܐ ܝܢܐ ܟܟܠܝܬܐ. ܐܘܐ ܡܢܕܝ ܒܬ ܫܒܩ ܝܠ̈ܐ ܙܥܘܪ̈ܐ ܐܝܡܢ ܕܐܙܠܝ ܒܝܬܐ ܠܒܝܬܐ ܘܚܙܝ ܠܗ ܚܕ ܒܝܬܐ ܐܝܬ ܠܗ ܐܢܐ ܡܢܕܝܢ̈ܐ ܟܠܗ ܡܘܬܒܐ ܝܢܐ ܘܗܘ ܒܝܬܐ ܕܝܠܗ ܗܘ ܒܚܝܐ ܓܘܗ ܠܐ ܝܠܗ ܡܨܝܐ ܩܕ ܬܡܡܝ ܠܗ ܐܝܐ ܣܢܝܩܘܬܐ ܕܥܐܕܐ ܘܡܬܝ ܠܗ ܐܢܐ ܡܠܘܐܐ ܩܡ ܐܪܚܐ. ܦܪܝܫܐ ܝܠܗ ܐܘܦ ܙܐ ܒܒܨܪܘܬܐ. ܦܐ ܐܢܐ ܡܢ ܐܢܫ̈ܐ ܝܘܢ ܪܒܐ ܗܘܝܐ ܡܥܒܕܐ مؤثر ܒܚܕ ܡܢ ܐܢܐ ܩܨܬ̈ܐ، ܫܘܥܝܬ̈ܐ ܕܫܒܪ̈ܐ ܙܥܘܪ̈ܐ ܕܩܪܚ ܗܘܐ ܠܗ حكايات عالمية ܬܒܝܠܝ̈ܐ. ܕܐܟܝ ܐܝܬ ܗܘܐ ܐܝܐ ܕܙܒܢܐ ܗܘܐ كبريت، ܙܒܢܐ ܗܘܐ ܫܚܛ، ܓܘ ܚܕ ܡܢ ܓܕܘܬܐ ܕܗܘܐ ܗܘܐ ܗܘ ܝܘܡܐ ܪܒܐ ܣܬܘܐ ܩܪܝܪܐ ܘܬܠܓܐ ܒܨܠܝܐ، ܘܐܢܫ̈ܐ ܟܠܗ ܠܗܝܩܐ ܝܗܘܘ ܡܪܝܘܙܐ ܩܐ ܥܐܕܐ. ܐܝܢܐ ܐܝܢ ܝܗܘܐ ܗܘܐ ܐܚܟܝ ܣܦܪܐ ܚܕ ܙܒܢܐ ܡܢ ܪܫ ܚܕ ܛܒܥܢ ܛܦܠܐ ܙܥܘܪܬܐ ܟܐ ܙܒܢܐ ܗܘܐ ܟܒܪܝܬ ܓܘ ܓܕܐ. ܦܐ ܪܒܐ ܗܘܝܢ متأثرة ܓܬܢ ܗܘܐ ܣܘܪܐ ܪܒܐ ܒܟܝܠܐ ܩܐ ܕܐܝ ܛܦܠܐ ܙܥܘܪܬܐ ܡܢ ܣܒܒ ܡܝܬ ܠܗ ܘܚܪܬܐ ܕܚܪܬܐ ܠܝܬ ܗܘܐ ܚܕ ܡܢܕܝ ܕܡܫܚܢ ܗܘܐ ܠܗ. ܩܡ ܠܗ ܡܘ؟ ܩܡ ܠܗ ܡܦܠܘܚܐ ܠܗ ܗܘ ܫܚܛܐ ܕܗܝܟ ܚܕ ܠܐ ܙܒܢ ܠܗ ܡܢܗ. ܩܡ ܠܗ ܗܘ ܡܦܠܘܚܐ ܠܗ ܩܕ ܡܫܚܢ ܠܗ ܓܢܗ. ܥܕܢܐ ܕܐܝܬ ܗܘܐ ܓܘ ܒܬ̈ܐ ܐܢܫ̈ܐ، أطفال ܙܥܘܪ̈ܐ ܒܚܦܩܐ، ܝܠ̈ܐ ܙܥܘܪ̈ܐ ܒܚܦܩܐ ܒܒܐ ܝܡܝ، ܘܪܝܚܐ ܕܐܟܠܐ ܒܣܝܡܐ ܦܠܛܐ ܡܢ ܒܬܘ̈ܬܐ، ܘܚܕܝܐ ܦܨܝܚܐ ܕܝܢܐ ܓܡܝܥܐ ܘܐܝܢ ܚܪܬܐ ܕܚܪܬܐ ܒܡܝܬܐ ܝܠܗ ܓܘ ܓܕܐ، ܓܘ ܕܗܘ ܣܬܘܐ ܩܪܝܪܐ. ܦܐ ܐܘܐ ܡܢܕܝ ܡܢ ܙܥܘܪܘܬܝ ܡܘܪܫ ܠܝ إنه ܐܘܐ شعور، ܐܝܐ ܪܓܫܬܐ، ܠܐ ܝܠܗ ܣܦܪܬܐ ܩܕ ܚܕ ܐܬܐ ܘܐܡܪ ܐܚܢܢ ܝܘܚ ܣܢܝܩܐ، ܐܚܢܢ ܠܝܬܠܢ، ܐܚܬܘܢ ܐܝܬܠܘܟܘܢ ܗܒܠܘ ܠܢ. ܐܝ ܠܐ ܝܠܗ ܗܝܡܢܘܬܐ ܕܙܘܬܐ. ܗܝܡܢܘܬܢ ܣܪܣܬ، ܗܝܡܢܘܬܐ ܕܝܢ، ܕܐܟܝ ܒܝܠܦܐ ܝܠܗ ܡܢ ܚܒܪܐ ܕܡܪܝܐ، ܫܒܩܐ ܠܢ ܙܝܦܐ ܐܚܢܝ ܐܙܠܚ ܛܥܝܚ ܒܪܢܫܐ. ܐܚܢܝ ܐܙܠܚ ܛܥܝܚ ܒܬܪ ܕܗܘ ܕܝܠܗ ܓܘ ܐܗܘܠ ܣܢܝܩܘܬܐ، ܘܡܓܪܒܚ ܐܚܢܢ ܠܒܠܚ ܠܗ ܗܘ ܡܢܕܝ ܕܒܥܝܚ ܠܗ ܩܐ ܓܢܢ، ܕܐܟܝ ܐܚܢܝ ܒܥܝܚ ܩܐ ܓܢܢ ܟܠ ܡܢܕܝ ܛܒܐ، ܫܦܝܪܐ، ܣܩܝܠܐ، ܒܣܝܡܐ، ܓܪܓ ܗܘ ܡܢܕܝ ܒܥܝܚ ܠܗ ܩܐ ܕܗܘ ܕܝܠܗ ܒܪܩܘܒܠܢ. ܡܢ ܣܒܒ ܡܪܢ ܐܡܝܪܐ ܝܠܗ ܡܢܕܝ ܕܒܥܝܬܘܢ ܠܗ ܩܐ ܓܢܘܟܘܢ ܥܒܕܝܬܘܢ ܠܗ ܩܐ ܕܗܘ ܕܝܠܗ ܒܪܩܘܒܠܘܟܘܢ، ܝܥܢܝ عاملوا الناس كما تريدوا أن يعاملوكم. ܦܐ ܨܦܝܝ ܐܚܢܝ ܒܥܝܚ ܐܢܫ̈ܐ ܡܝܩܪܝ ܠܢ، ܓܪܓ ܡܚܙܚ ܐܚܢܝ ܐܝܩܪܐ. ܒܥܝܚ ܐܝܡܢ ܕܗܘܚ ܣܢܝܩܐ ܗܝܪܝ ܠܢ، ܓܪܓ ܐܚܢܢ ܐܕܝܘܡ ܝܘܡܐ ܦܫܛܚ ܐܝܕܐ ܕܗܝܪܬܐ ܘܐܙܠܚ ܘܚܙܚ ܡܢܝ ܝܠܗ ܣܢܝܩܐ ܘܝܗܒܚ ܠܗ ܗܘ ܡܢܕܝ ܦܫܝܛܐ. ܠܐ ܝܘܚ ܒܐܡܪܐ ܒܬ ܬܡܡ ܟܠܗ ܣܢܝܩܘܬܐ، ܐܠܐ ܒܬ ܡܒܨܪ ܘܒܬ ܡܪܡ ܚܕ ܝܘܩܪܐ ܡܢ ܓܘ ܒܬܘ̈ܬܐ. ܬܪܓܡ ܗܘܬ ܡܝܩܪܐ ܢܝܢܘܣ، ܪܒܐ ܡܢ ܕܐܢܝ ܒܬܘ̈ܬܐ ܒܐܡܪܐ ܝܗܘܐ، ܐܚܟܝ ܬܩܬܩܬܐ ܕܬܪܥܐ، ܐܚܟܝ ܐܬܝܬܐ ܕܝܘܟܘܢ ܠܟܣܠܢ، ܒܛܥܝܐ ܝܬܘܢ ܒܝܬܐ ܒܝܬܐ، ܡܡܛܘܝܐ ܝܠܗ ܐܝܐ ܗܝܪܬܐ، ܒܩܪܬܐ ܕܝܘܟܘܢ ܡܠܝܢܬܐ ܝܠܗ، ܗܪ ܗܕܝܐ ܗܝܪܬܐ ܠܝܬ ܠܗ ܗܝܟ قيمة، ܠܝܬ ܠܗ ܗܝܟ ܡܥܢܝܐ ܒܪܩܘܒܠ ܕܗܘ ܡܢܕܝ ܕܝܬܘܢ ܐܚܬܘܢ ܒܥܒܕܐ ܓܘ ܕܐܘܐ ܙܒܢܐ. ܡܢ ܣܒܒ ܐܚܢܢ ܐܝܟ ܡܘܕܟܪܝ ܟܠܗ ܝܠܗ ܕܠܐ ܗܝܟ ܒܪܩܘܒܠ، ܐܗܐ ܚܠܡܬ ܕܝܘܚ ܥܒܕܐ ܠܗ ܝܠܗ مجانا، free، ܘܝܠܗ ܥܒܪܬܐ ܒܬܪܥܐ ܥܝܩܐ، ܝܠܗ ܐܙܠܬܐ ܓܘ ܐܪ̈ܚܬܐ ܥܣܩܐ، ܣܩܬܐ ܠܡܬܘ̈ܬܐ ܝܠܗ، ܡܚܝܬܐ ܕܐܛܢܒܠ ܓܘ ܛܣܬ ܝܠܗ، ܒܢܙܝܢ ܓܪܢ ܝܠܗ، ܗܝܟ ܡܢܕܝ ܠܐ ܝܠܗ ܒܗܘܝܐ ܓܘ ܕܐܘܐ ܙܒܢܐ ܩܕ ܐܡܪܬ stable. ܣܒܒ ܠܐ ܝܠܗ ܐܚܟܝ ܐܝܐ مشكلة ܕܝܠܗ ܣܦܩܐ ܕܡܐܟܘܠܬܐ ܣܩܐ ܛܝܡܐ، ܐܘܦ ܒܢܙܝܢ ܐܕܝܘܡ ܝܘܡܐ ܓܪܢ ܝܠܗ، ܐܘܦ ܗܩܐ ܕܦܠܚܐ ܕܚܘܟܡܐ ܠܐ ܝܠܗ ܦܝܫܐ ܝܗܒܐ ܚܕ ܫܘܝܐ ܕܘܙ ܝܪܚܐ ܒܝܪܚܐ، ܐܦܢ ܐܢ ܝܗܒܝ ܠܗ ܕܘܙ ܕܠܐ ܩܛܥܬܐ، ܐܝܢܐ ܠܐ ܝܠܗ ܒܝܗܒܐ ܠܗ ܝܪܚܐ ܒܝܪܚܐ، ܝܠܗ ܐܪܩܘܠܐ، كثرة ܕܐܢܫ̈ܐ ܝܘܡܐ ܩܐ ܝܘܡܐ ܒܙܝܕܐ ܝܠܗ. ܦܐ ܗܡ ܐܢ ܗܘܐ ܚܕ ܡܢܕܝ ܛܒ ܡܫܦܪ، ܡܡܛܚ ܠܗ ܩܐ ܕܐܢܝ ܐܢܫ̈ܐ، ܐܦܢ ܠܐ ܫܪܐ ܟܠܗ كثرة، ܐܠܐ ܒܬ ܡܪܡ ܚܕ ܝܘܩܪܐ ܡܢܝܗܝ، ܘܒܬ ܡܪܥܫ ܠܗ ܓܘ ܕܐܢܝ ܝܘܡܢ̈ܐ ܕܥܐܕܐ، ܕܐܘܦ ܐܢܝ ܝܠܗ برابر ܡܐܟ ܣܗܡܐ ܦܝܫܐ ܕܐܢܫ̈ܐ ܐܚܪ̈ܢܐ، ܘܙܝܚ ܝܢܝ ܕܠܐ ܗܝܟ ܪܫܬܐ ܒܨܘܬܐ.